ຄັນເປັນເມຍນ້ອຍເຖົ້າແກ່ ມັນກໍບໍ່ຄ່ອຍດີ. ຄັນໄປເປັນເມຍນ້ອຍເຂົາຫັ້ນນະ ບັດເຂົາບໍ່ມັກ ບັດເຂົາບໍ່ດີ ເຂົາກໍເອົານ້ຳຮ້ອນນ້ຳກົດສາດໃສ່ ເມຍໃຫຍ່ເອົານ້ຳກົດສາດໃສ່ ກໍມີແລ້ວ. ຄົນລາວກໍມີ ຂ້າພະເຈົ້າເຫັນ ຂ້າພະເຈົ້າໄປເມືອງໄທ ຂ້າພະເຈົ້າເຫັນອີ່ຫຼີ. ອັນນີ້ນະ ຢາກໄປຊ່ອຍກໍຊ່ອຍບໍ່ໄດ້ດອກ ຢາກໄປເວົ້າກໍເວົ້າບໍ່ໄດ້ດອກ ເພາະເຮົາບໍ່ໄດ້ຢູ່ໃນຫັ້ນ. ມີບໍ່? ມີ. ກັບຄົນໄທມີສ່ຽງບໍ່? ມີ. ໃນ 100 ເປີເຊັນ ມີສ່ຽງ 2 ເປີເຊັນນະ ທີ່ວ່າມີຄວາມຮຸນແຮງ ມີຄວາມເສຍຫາຍ. ແຕ່ກັບຄົນຈີນມີດີບໍ່? ມີດີ 2 ເປີເຊັນ ມີຊົ່ວ 8 ເປີເຊັນ ມີຊົ່ວ 10 ເປີເຊັນ. ນີ້ແຫຼະ ມັນເປັນແບບນີ້. ດັ່ງນັ້ນ ການກະທຳ ການປະພຶດແບບນີ້ ມາແຕ່ໃສ? ນິໄສຄົນລາວປ່ຽນມາແຕ່ໃສ? ປ່ຽນມາຈາກນິໄສແກວ ນ້ອງຈັນທະວີ. ຫຼັງຈາກ 1975 ຂ້າພະເຈົ້າໄດ້ມີໂອກາດໄປລາວບາວເກເຊັນ ຫວຽດນາມ ການຂາຍໂຕເປັນເລື່ອງທຳມະດາ. ຄົນທຸກຄົນຍາກ ຄົນອຶດຄົນຢາກນີ້ ເອົາຜ້າຢາງ ຖືຜ້າຢາງ ແຜ່ນຢາງຫັ້ນມາຕາມລົດລຳລຽງທີ່ພວກຂ້າພະເຈົ້າໄປຈອດຢູ່ນຳປັກຫັ້ນນະ. ມັນມາແລ້ວຖາມວ່າ ແອງເອີຍ ແອງເອີຍ ນຳດົງ ບາດົງ ນຳດົງ 5 ດົງ 3 ດົງກໍໄດ້ ປູຢູ່ກ້ອງລົດຫັ້ນໂລດ ປູຢູ່ກ້ອງລົດໄດ໋ພີ່ນ້ອງ. ດັ່ງນັ້ນ ຂ້າພະເຈົ້າຈຶ່ງວ່າເລື່ອງນີ້ເປັນເລື່ອງທຳມະດາ. ແລ້ວມັນກໍເອົາພາເຂົ້າບ້ານ ພໍ່ແມ່ມັນຢູ່ນອກເຕັມຢູ່ກາງເວັນນະ. ໝູ່ຂ້າພະເຈົ້າເຂົ້າໄປເຊີຍຢູ່ໃນຫັ້ນນະ. ເຫັນບໍ່? ຫວຽດນາມກໍເປັນເລື່ອງທຳມະດາຂອງມັນ. ມັນຖືວ່າເປັນເລື່ອງທຳມະດາ. ມັນໄດ້ກິນໄດ້ຢາກ ມັນໄດ້ຕໍ່ຊີວິດລະພໍ. ເລື່ອງກຽດ ເລື່ອງອັນນີ້ມັນບໍ່ສົນ. ມຶງນອນນຳຂ້ອຍແລ້ວກໍແລ້ວໄປ, ມື້ໜ້າມັນກໍໄປຫານອນນຳຜູ້ໃໝ່. ມັນບໍ່ສົນເດ້. ຄອບຄົວເຂົາເປັນແບບນັ້ນ, ສັງຄົມເຂົາເປັນແບບນັ້ນ. ດັ່ງນັ້ນ ພວກລາວແດງຈຶ່ງເປັນແບບນັ້ນ. ນີ້ແຫຼະຄວາມຈິງ ນ້ອງຈັນທະວີ. ອ້າຍເຫັນອັນນີ້ ດ້ວຍເຫັນດ້ວຍກັບຕາ. ຖືຜ້າຢາງມາແລ້ວຖາມ ແອງເອີຍ ນຳດົງ ນຳດົງໂລດ. ນັ້ນເດ້ ມັນຖາມຫາດົງໂລດເດ້. ລະຄົນທະຫານທີ່ໄປນະ ມັນກໍໄປເດ້. ພວກໂຊເຟີລົດລຳລຽງນະ ມີເງິນເດ້. ຕອນໄປມັນກໍເອົານັ້ນເອົານີ້ໄປ. ພວກລົດລຳລຽງ ມັນເປັນເຈົ້າຂອງລົດເດ້ ຂັບລົດ. ມັນກໍເຊື່ອງເອົາບີນ້ຳຕານ ເຊື່ອງເອົາແປ້ງນົວ ເຊື່ອງເອົາໂສ້ງຢີນໄປຂາຍ. ມັນເຊື່ອງເອົາມາມ່າໄປຄາວນັ້ນ ມັນເອົາມາມ່າ ເອົາແປ້ງນົວ ເອົາບີນ້ຳຕານໄປຂາຍ. ນັ້ນແຫຼະ ນ້ອງທະນາພອນ ເຫັນຕົວນັ້ນແຫຼະ. ໃນເມື່ອຜົວນອກໃຈ ອ້າຍເມຍຄົນລາວເມຍນ້ອຍນີ້ນະ ໄປຖືກເຊື່ອງໄວ້ ເມຍໃຫຍ່ຈັບໄດ້ ມັນນຳຂ້ານຳແກງ ນຳຍິງຖິ້ມ. ອັນນີ້ໂຫດບໍ່? ໂຫດ. ຂ້າພະເຈົ້າເຫັນມາແລ້ວກັບຕານີ້ນະ ເຫັນກັບຕາໂລດ. ເອົານ້ຳກົດສາດໃສ່ກໍມີ ແມ້ແຕ່ລະຫວ່າງຄົນໄທເອງກໍມີ. ອັນນີ້ນະ ສັງຄົມຮຸນແຮງຂຶ້ນນຳມື້ດ້ວຍແບບນີ້. ແຕ່ວ່າທີ່ເວົ້າອອກມານີ້ ມີເຈດຕະນາຫຍັງຈັ່ງເວົ້າອອກມາ? ເວົ້າໃຫ້ຄົນລາວໄດ້ຄິດວ່າ ຄັນໂຕເອງ ປະເທດໂຕເອງບໍ່ປົກຄອງໂຕເອງ ແລະ ພາຍໃຕ້ອິນຟລູເອນເຊີຂອງຈີນ ຂອງແກວຢູ່ທຸກວັນນີ້ ຂອງຣັດເຊຍຢູ່ທຸກວັນນີ້ ລາວເຮົາຈະບໍ່ມີໂອກາດໄດ້ຟື້ນໂຕ. ຈະເປັນທາດເຂົາໄປຕະຫຼອດ, ໜີ້ຈະຫ້ອມຄໍຕະຫຼອດ, ຢູ່ໄດ້ຢູ່, ເສດຖະກິດມີບໍ່? ມີ. ໄຟຟ້າມີບໍ່? ນ້ຳມີບໍ່? ລົດມີບໍ່? ມີ. ແຕ່ວ່າລາວເຮົາບໍ່ໄດ້ເປັນໂຕເອງ, ລາວເຮົາບໍ່ໄດ້ກຳນົດທິດທາງໂຕເອງ, ຫຼິ້ນລະຄອນສາກລິງ ລະຄອນລິງຊື່ໆ, ບໍ່ໄດ້ປົກຄອງໂຕເອງ. ສະບາຍດີ ສຽງແກ້ວ. ນີ້ມັນເປັນຄວາມໜ້າເສຍດາຍ, ນີ້ເປັນຄວາມໜ້າເສຍໃຈ. ເສຍດາຍໂອກາດທີ່ປະເທດລາວເຮົາເປັນປະເທດທີ່ອຸດົມສົມບູນ, ເປັນປະເທດທີ່ມີວັດທະນະທຳອັນຈົບງາມມາແລ້ວ. ແຕ່ໃນຕອນນີ້ເປັນສັງຄົມເປື່ອຍເຫຍື່ອຍ, ເດັກນ້ອຍເສຍຫາຍ, ອະນາຄົດເສຍ ກັບເດັກນ້ອຍເສຍ ພີ່ນ້ອງ. ແທນທີ່ຈະໄດ້ຮ່ຳໄດ້ຮຽນ ເອົາໄລ່ແມ້ ຄົນລາວເບິດປະເທດນະ ໄດ້ໄປຮຽນ 10 ເປີເຊັນ. ໄດ້ success ມາໃນການສຶກສານັ້ນນະ 10 ເປີເຊັນ ຮອດບໍ່? ນອກຈາກນັ້ນເປັນຄົນທີ່ວ່າບໍ່ມີການສຶກສາສູງ ຈົບປະຖົມກໍຍັງວ່າດີແລ້ວ ຈົບມັດທະຍົມມາກໍບໍ່ໄດ້ຫຍັງ ຄືຂ້າພະເຈົ້າເຫັນນັ້ນແຫຼະ ບໍ່ໄດ້ຫຍັງ. ຈົບພາກປາຍມັດທະຍົມມານະ ຍັງບໍ່ໄດ້ຊ່ອຍຫຍັງ ບໍ່ສາມາດສ້າງລາຍໄດ້ໄດ້ສູງ ໄປທຳງານ ຈົບອຸດົມມາ ວ່າຊັ້ນໄປ ໄປທຳງານໄດ້ຫຍັງ? ໄດ້ເງິນເດືອນ 2 ລ້ານ 3 ລ້ານ ໄດ້ໄປເປັນເລຂາ ໄດ້ໄປເປັນບັນຊີ ໄດ້ໄປເປັນນັ້ນແຫຼະ ໄດ້ 2-3 ລ້ານ ເບິດເທົ່ານັ້ນ. ແລະອະນາຄົດຄົນລາວມັນຜູກແຂວນຢູ່ໃສລະ? ມັນຊິກ້າວໜ້າໄດ້ຈັ່ງໃດ? ມັນຊິຈະເລີນໄດ້ຈັ່ງໃດ? ໃນເມື່ອຄົນສ່ວນໃຫຍ່ມັນເສຍຫາຍ ຄົນສ່ວນນ້ອຍໄດ້ປະໂຫຍດ ດີໃຈ, ຄົນພວກສ່ວນນ້ອຍໃນຕົວເມືອງນັ້ນດີໃຈ ດີໃຈວ່າຕອນນີ້ຢູ່ທາງຫຼິ້ນທາງກິນ ຢູ່ທາງໄປທາງມາ ມີຄວາມສຸກ. ມັນຕອບໂຕ້ເຮົານີ້ວ່າມັນມີຄວາມສຸກ ມັນດີໃຈ. ດັ່ງບັກໜູມັນເວົ້າລະ ຢາກເຫັນເມືອງຈີນມາຍຶດເອົາປະເທດລາວນີ້ໄປເປັນຈີນ. ບັກຊາດໝາອັນນັ້ນນະ ຂ້າພະເຈົ້າພໍຢາກຕີນຢຽບໜ້າມັນພຸ້ນແຫຼະ. ຖ້າມັນຢູ່ໃກ້ນີ້ ຂ້າພະເຈົ້າຂໍຢຽບໜ້າມັນແດ່. ມັນເປັນແບບນີ້ພີ່ນ້ອງ. ອັນນັ້ນແຫຼະ ອັນບັກເຖົ້າອັນນັ້ນກໍແປວ່າສະແດງ ຖືວ່າມັນສະແດງ ສຸດທ້າຍແລ້ວໄປເບິດເງິນເດ້. ເຈົ້າຊິເອົາເງິນມາແຕ່ໃສ? ເຈົ້າຂາຍເຮືອນໄປ ເຈົ້າຊິມີເງິນຫຼາຍປານໃດ? ບໍ່ມີເງິນແລ້ວເຂົາກໍເຕະຖິ້ມ. ແມ່ນ ແມ່ນເດີ ອັນນັ້ນ ລຸງທອງພາທ່ຽວ. ຢາກໄດ້ເດ້ ເທົ່າໃດກໍແຕ່ງເອົາແຫຼະ 30,000 ກໍແຕ່ງເອົາ. ແຕ່ແລ້ວເຂົາແມ່ນຄວາມຮັກບໍ? ອັນນີ້ແຫຼະເຂົາຮ້ອງເຖົ້າມາແລ້ວຕາບອດ. ຂໍໂທດເດີທີ່ໄປເວົ້າໃຫ້ລາວນະ ມັນເລື່ອງສິດຂອງລາວດອກ ແຕ່ຂ້າພະເຈົ້າບອກວ່າລາວຕາບອດ ມັນຕາບອດ. ດັ່ງນັ້ນສັງຄົມລາວເປັນສັງຄົມທີ່ແບບນີ້ ສັງຄົມເປື້ອນເປິ ສັງຄົມເນົ່າເໝັນ ສັງຄົມເປື່ອຍເຫຍື່ອຍ. ຂ້າພະເຈົ້າບໍ່ໄດ້ພູມໃຈນຳລະບອບ ນຳການປົກຄອງ ແລະ ການກະທຳ ການປະພຶດແບບນີ້ໄດ໋ພີ່ນ້ອງ. ເສຍຫາຍຫຼາຍທີ່ສຸດ C'est horrible. ປະເທດລາວເກີດແບບນີ້ຂຶ້ນ. ດັ່ງນັ້ນໃນປະເທດທີ່ເຂົາຈະເລີນ ໃນປະເທດທີ່ເຂົາຈະເລີນນີ້ ເຂົາຊິສອດສ່ອງດູແລເບິດທຸກຢ່າງທຸກແນວເດ້. ເປັນແຕ່ຈັ່ງວ່າ Je me suis fait prendre, amigo. ດຽວຖືກຈັບ ຮ່າໆ. ແນ່ນອນ ກັບມາອາເມລິກາບາງເທື່ອຖືກຈັບ ຫັ້ນ ແຕ່ວ່າດຽວນີ້ເຂົາວົນນຳສົງຄາມອີຣານ ເຂົາອາດຈະບໍ່ສົນໃຈ. ແຕ່ທີ່ຈິງແລ້ວ ເລື່ອງຄົນລາວຢູ່ໃນປະເທດອາເມລິກາໄປເຮັດແບບນັ້ນ ແນ່ນອນ ມັນສ້າງພາບພົດບໍ່ດີຕໍ່ອາເມລິກາເດ້. ເພິ່ນກໍວ່າເພິ່ນຢູ່ອາເມລິກາ ເພິ່ນມີເສລີທຸກຢ່າງ ແຕ່ທີ່ຈິງເຖົ້າອັນນັ້ນຄືຊິບໍ່ມີຄວາມຮູ້ດອກ. ຄົນບ້ານນອກທຳມະດານີ້ແຫຼະ ມາຢູ່ອາເມລິກາແລ້ວກໍບ້າ ບ້າເງິນ ບ້າຄຳ ບ້າເສລີພາບ ມັນເປັນແບບນີ້ໃນອາເມລິກາ ມີເດີ. ດັ່ງນັ້ນ ຫຼົງເງິນ ຫຼົງຄຳ ຫຼົງອຳນາດໂຕເອງ ໄດ້ຍິນວ່າເຂົາວ່າລັກເງິນເມຍໄປວ່າຊັ້ນເດ້. ໂທດ. ເງິນບຳນານຂອງເມຍນະ ເງິນຝາກສະສົມນະ ໄປລັກຖອນອອກມາໝົດ ລັກຖອນອອກ ເງິນບໍ່ແກັດ ເງິນອີ່ສັງແຫຼະ ລັກຖອນອອກມາ ໄປແຕ່ງເມຍ ຢູ່ໄດ້ 19 ມື້ ປະຊັບ ເຂົາໜີຈ້ອຍແມ່ນບໍ່? ນີ້ເຖົ້ານີ້ແປວ່າເຖົ້າບ້າ ຖືວ່າເປັນບ້າໜັກ. ຄືຂ້າພະເຈົ້າເວົ້າລະ ຖ້າຢາກຢູ່ເມືອງລາວກໍໄປຢູ່ແບບກຸໆໝູໆ ຢາກຫຼິ້ນກໍບໍ່ໄດ້ຕາຍອຶດຕາຍຢາກຫຼິ້ນ ບຶດເມືອງລາວນະ ໂອ້ຍ ກອງຄຶກຄື້ນຢູ່ ຂ້າພະເຈົ້າແນມໄປກໍຍັງເຫັນ ບໍ່ໄດ້ອຶດໄດ້ຢາກ. ຄັນຢາກໄປຢູ່ແບບນັ້ນນະ ສະແຫວງຫາແບບນັ້ນນະ ແຕ່ມັນບໍ່ດີ ຮູ້ຈັກບໍ່? ມັນບໍ່ດີ. ຄັນມັນບໍ່ດີ ມັນເສຍຊື່ເສຍສຽງ ເສຍໜ້າເສຍຕາ ເຖົ້າຕາຍລ້າໆນະ ເຮັດແນວບໍ່ດີນະ ແລະ ໃຜຊິສະອອນ? ໃຫ້ເຂົາເວົ້າເບິດບ້ານເບິດເມືອງ ເຮັດເຂົາຊ່າເບິດບ້ານເບິດເມືອງ ບໍ່ອາຍລູກອາຍເຕົ້າ ອາຍພໍ່ອາຍແມ່ເຂົາບໍ? ແລ້ວບໍ່ອາຍຊາວໂລກບໍ? ອັນນີ້ກໍເປັນອີກເລື່ອງໜຶ່ງ. ແຕ່ມັນກໍຂຶ້ນກັບລັດຖະບານລາວນັ້ນແຫຼະ. ທຳມະດາລັດຖະບານລາວນະເຮັດບໍ່ໄດ້ແນວນັ້ນ. ແຕ່ກ່ອນກໍເຮັດບໍ່ໄດ້ ໄປແຕ່ງງານແບບນັ້ນນະ. ແຕ່ດຽວນີ້ມັນເຮັດໄດ້ເບິດ ເພາະອຳນາດທ້ອງຖິ່ນໃຫ້ເງິນ ເຫັນເງິນ ໄດ້ກິນ ໄດ້ຢາກ. ຂໍແຕ່ວ່າໄດ້ກິນນະ ກິນເຫຼົ້າກິນເບຍ ກິນ ໄດ້ໂອກາດວ່າຊັ້ນໄປ. ເຊັນສັນຍາລອງຮັບໂລດ. ພ້ອມໂລດ ເອົາໂລດ ຊາວບ້ານໄດ້ກິນນຳ. ນີ້ແຫຼະ ເລື່ອງເປື່ອຍເຍືອຍຈັ່ງຊີ້ ເຮົາຈະກາຍໄປເຂົ້າເລື່ອງການເມືອງຂອງໂລກຊະໃນປັດຈຸບັນນີ້. ເລື່ອງລາວຫັ້ນ ລະບອບການປົກຄອງຂອງມັນຂາຍຊາດຂາຍແຜ່ນດິນຫັ້ນນະ ເຮົາກໍເຫັນກັນເບິດແລ້ວ. ເບິດແລ້ວລະບອບອັນນີ້ນະ. ລະບອບອັນນີ້ມັນທຳໃຫ້ຈິບຫາຍວາຍວອດ ເຮັດໃຫ້ສັງຄົມລາວເປື່ອຍເຍືອຍ ເຮັດໃຫ້ສັງຄົມລາວຕົກຕ່ຳ ກຽດສັກສີຂອງລາວຕົກຕ່ຳ. ການປົກຄອງນີ້ມັນບໍ່ແມ່ນການປົກຄອງແລ້ວ ແມ່ນໂຈນຄອງເມືອງແລ້ວ. ຖ້າພີ່ນ້ອງຢາກປ່ຽນແປງນັ້ນ ພີ່ນ້ອງຕ້ອງລວມຈິດລວມໃຈກັນ ລວມໄມ້ລວມມືກັນ ຢູ່ພາຍໃຕ້ການນຳພາຂອງເຈົ້າຟ້າຊາຍສຸລິວົງສະຫວ່າງ ທີ່ເພິ່ນກຳລັງເຄື່ອນໄຫວຢູ່ທຸກມື້ນີ້. ມັນໄມ່ດີທີ່ຕົງວ່າ ທຳໃຫ້ເວລາພູດເລື່ອງການຕໍ່ສູ້ຂອງລາວນອກ ໄມ່ມີຄວາມເຊື່ອຖືເສຍຫາຍເລີຍ. ມັນບໍ່ໄດ້ກ່ຽວກັນວ່າ ອັນຕະຕະລາດ ຄົນເຖົ້າຄົນດຽວ ຄົນໄປແຕ່ນອກ ຄົນເຂົາຖິ້ມແລ້ວ ມັນບໍ່ໄດ້ໄປກ່ຽວຫຍັງກັບການຕໍ່ສູ້ລາວນອກ. ມັນໄມ່ເກີດອະໄລ. ຄົນດຽວທີ່ໄປທຳຄວາມຊົ່ວ ມັນໄມ່ໄດ້ສັງກັດໃນຂະບວນການຕໍ່ສູ້. ມັນເປັນຄົນທີ່ໄມ່ໄດ້ສັງກັດ ມັນເປັນຄົນທີ່ໄມ່ໄດ້ເອົາໄຫນເລີຍ. ໃນຕ່າງປະເທດເຂົາກໍໄມ່ຕ້ອງການແລ້ວ. ຈະໄປບອກວ່າມັນເສຍຫາຍແກ່ພວກເຮົາໄດ້ຍັງໄງ? ຮະ? ຄົນຊົ່ວທຳຢ່າງນັ້ນ ຈະໄປຕີວ່າເສຍຫາຍທັງໝົດໄດ້ໄໝ? ນີ້ ກິນຕົ້ມອຶ່ງບໍ່ທອງວັນ? ເປັນຕາແຊບແທ້. ກິນອຶ່ງບໍ່ໄດ້ເດີລຸງ ບໍ່ກິນອຶ່ງ. ກົບກິນຢູ່ ແຕ່ອຶ່ງບໍ່ກິນ. ເຫັນລະຢ້ານ ໜ້າມັນບໍ່ງາມ. ແຕ່ໜັງມັນກໍເປັນຕາຢ້ານ. ແຕ່ກີ້ກິນຢູ່ ແຕ່ສະໄໝຢູ່ເມືອງລາວ. ແຕ່ດຽວນີ້ຄຶດກິນບໍ່ໄດ້. ເມືອເມືອງໄທເຫັນແລ້ວກິນບໍ່ໄດ້. ຂຽດໜຶ່ງ ກົບໜຶ່ງ. ເຫັນແລ້ວ ເຫັນລະຢ້ານມັນຊ້ຳ. ມັນຊິໄປກ່ຽວຍັງໄງ? ເອົາໄປຂະຫຍາຍກໍໄມ່ໄດ້ເກີດປະໂຫຍດ ເພາະມັນໄມ່ໃຊ່ສາຍພວກເຮົາ ມັນໄມ່ໃຊ່ຄົນເປັນຫຼາຍລ້ານ ຄົນຊົ່ວຄົນດຽວເລີຍຊິ. ສົມມຸດວ່າ ຕະຕະລາກໍຕ້ອງຄິດຊິ ບ້ານທາງຂ້າງ ຂ້າງບ້ານຂ້າພະເຈົ້ານີ້ ສົມມຸດວ່າ ໄປທຳຄວາມບໍ່ດີ ໄປລັກມາ ຕຳຫຼວດຈັບກໍຈັບຄົນນັ້ນ ບໍ່ໄດ້ຈັບຂ້າພະເຈົ້າ. ບໍ່ໄດ້ໝາຍຄວາມວ່າຢູ່ຂ້າງບ້ານຂ້າພະເຈົ້າເປັນແລ້ວ ຂ້າພະເຈົ້າຈະຊົ່ວໃນບ້ານຂ້າພະເຈົ້າ ບໍ່ແມ່ນເດ້. ພວກນັ້ນກໍບໍ່ໄດ້ຮູ້ຈັກກັນ. ຄົນເປັນຫຼາຍລ້ານຄົນ ຄົນຊົ່ວຄົນດຽວໄປເຮັດການກະທຳບໍ່ດີ ມັນກໍບໍ່ໄດ້ກ່ຽວກັນເລີຍນະ. ຂະບວນການຕໍ່ສູ້ໄມ່ໄດ້ເສຍຫາຍອະໄລນະ. ບອກຂະບວນການຕໍ່ສູ້ ຄົນທີ່ໄມ່ໄດ້ເຄີຍທຳການຕໍ່ສູ້ກໍຮ່ວມມາທຳການຕໍ່ສູ້ ຮ່ວມມາທວງສິດທິເສລີພາບ ຮ່ວມມາປະນາມ. ນີ້ຄືພວກຂ້າພະເຈົ້າປະນາມເລື່ອງຈັ່ງຊີ້ນະ ມັນຈະໄປເສຍຫາຍອະໄລ? ມັນໄດ້ເສຍຫາຍຫຍັງນະ. ໄມ່ຕ້ອງຕີລວມວ່າມັນຈະເສຍຫາຍ. ຖ້າຄົນທຳດີ ຖ້າຂະບວນການຕໍ່ສູ້ມີແນວນະໂຍບາຍດີ ມັນກໍບໍ່ໄດ້ເສຍຫາຍອະໄລເດີ. ຕໍ່ໄປ ພີ່ນ້ອງ ແປວ່າຄົນບໍ່ດີກໍເລື່ອງຂອງມັນເນາະ ແປວ່າເປັນເລື່ອງຂອງເຂົາ. ນີ້ຄືການກະທຳ ການປະພຶດຂອງຄົນທີ່ບໍ່ຈັກວ່າຕົວເອງມາແຕ່ໃສ ເປັນຫຍັງ. ບໍ່ອາຍບ້ານ ບໍ່ອາຍເມືອງ ບໍ່ອາຍລູກອາຍເຕົ້າ ບໍ່ອາຍພໍ່ອາຍແມ່ເຂົາ ໄປເຮັດເປີດເຜີຍອອກຂ່າວທົ່ວໂລກ. ຢາກດັງ ຢາກເດັ່ນ ແຕ່ງງານໃຫ້ຄົນເຫັນ ແລ້ວຂ່າວໃຫ້ຄົນເຫັນ. ແລະໄດ້ຫຍັງລະ? ສຸດທ້າຍມາກະກົ້ມໜ້າຕໍ່ສໍ ເຫຼືອແຕ່ຫຳ. ໂທດເດີພີ່ນ້ອງເດີ. ບໍ່ມີຫຍັງ ເຫຼືອແຕ່ຫຳ. ກັບມາມື້ເຫຼືອແຕ່ຫຳ. ມາຮອດອາເມລິກາແລ້ວ ຊິເອົາເງິນໃສກິນແລ້ວ ໄປກິນເບິດແລ້ວ.